အဲ့တော့ကြောင့်ဦးဇင်းတို့ရိတ်သားလဲဖွင့်လို့ရတာပေါ့တရားဟောတရားပြလဲရတာပေါ့အဲ့တော့ရိတ်သားဖွင့်လို့ရတယ်တရားဟောတရားပြလို့ရတယ်ဆိုတော့ယနေ့ကောဇာတက္ကသိုလ်383ခုကျန်တော်လာန်10ရက်ခရစ်တက္ကသိုလ်2022ခုနှစ်ဇန်နဝါရီလ17ရက်အင်္ဂါနေ့ရောက်တိုင်းဒေသကြီးမင်္ဂလာတော်မြို့နယ်ကုန်းတရာဘောင်ဆံပြားကြီးပါရှိတိုက်ခွဲမှ30နှစ်သိန်းကူဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဘောင်ဆံပြားကြီးပါရှိတိုက်ခွဲမှ30နှစ်သိန်းကူဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သည်ကျေးဇူးတော်ရှင်အောင်နာဆရာတော်ဘုရားကရံကုန်ဥပဒနာဓမ္မယိတ္တာရံကုန်ယိတ္တာကြီးနဲ့ရှင်မပြိလို့သ
โอ้เบี้ยสูบสาดีเบี้ยด่าเราบาริเลอุจิมตีเดียวกันเลยด่าเรียบีนด่าเรียบีนสูบีนไม่พอโอ้ราบเป้สูบเป้ยามไม่พออายุจะจะอุจิยันละมาทัวร์อะพอไอเสียรู้อีเรื่องสมัยเจดีย์ไม่มาเห็นบีนพอมาเห็นท้าวกันสุราเนี่ยอันนี้บีนเสียชีวิตอุจิโนบีนมาพอปัญหาอุจิโนเชก้าอุจิโนเตียบีอาพุงลงงานเลยมาที่ไก่พูโอ้เตียหัวร้ายมาที่ไก่ผู้อุจินได้ข่าวจากผู้เลยมาที่ไก่ผู้เนาะอุจินอาดามาอยู่ว่าราชีวาสุราเลยมาบาลานะตัวจับเนาะอุจินุปีดารีปาริมาอัชวันเตบิโยมันนี่เนาะอุจินย์โยกีรีปีดารีอุบยจินาดีฮานะวินิสยานะปัตติลูเวพิพิအကြိမ်နောက်ဝင်းနေစီရအချက်ဒီကဘာကြီးကထုတ်ရင်လဲထုတ်မယ်ဆိုရင်လဲဖပေါ့ဦးစင်းတော့ကတော့မထုတ်ဘူးနော်ဦးစင်းတော့ကတော့ဒီစာအုပ်ကိုမထုတ်ဘူးအကြိမ်ပြအသေးစိတ်သိချင်ရင်တော့ကဘာကြီးကနိုင်ငံတော်ကထုတ်ရင်တော့အဲ့ကြတော့အသေးစိတ်ဖကြည့်ပေါ့အဲ့ကြမှာပဲအသေးစိတ်ဒီမှာအခုကတော့ဦးစင်းကိုယ်တိုင်ကအသေးစိတ်မသိဘူးခုနခြုံငုံသုံးသပ်ချက်ကတော့ခေါ်တာပြောတာပြတာဦးစင်းသင်ငန်းချောတာမဖြစ်ဘူးဆိုတာတော့ဝမ်းမြောက်စရာပေါ့ဒါဦးစလို့တော့ဦးစင်းတို့သာသနာပြုတဲ့လုပ်ငန်းကြီးကဆက်ပြုနေရရင်ပြီးတာပဲလေဒါဒီသာသနာပြုတဲ့လုပ်ငန်းကလည်းဦးစင်းအကျိုးစီးပွားမဟုတ်ဘူးဒကာဓမ္မတွေအကျိုးစီးပွားအဲ့တော့ဒကာဓမ္မတွေအကျိုးစီးပွားမပြည့်အကျိုးစီးပွားဆိုတာဦးစင်းတို့ပြတာအသေးတိုင်းပြီးရောလေဦးစင်းကမရမယ်ဖို့ရမယ်ဘာတွေမပါဘူးလေအသေးတက်ဖို့လာခြင်းမျိုးဒါပဲဦးစင်းကကောင်းစင်တက်ပြီးပြနေတာအဲ့ဒီလုပ်ငန်းအဲ့ဒီကျင့်စဉ်အဲ့ဒီသာသနာပြုမှုမပြည့်ရင်တို့တကာတယ်မားတွေဝမ်းမြောက်ကြဖို့အဲဦးစင်းတိုက်တွန်းချင်တာကတော့ဘာဟိုဘက်ကိုဘက်ဒီဘက်ဘယ်ဘက်ကိုမှနော်ဝေဖန်မှုတွေမပေးစေချင်ပါဘူးနော်ဝေဖန်မှုတွေမပေးနဲ့နော်ကိုယ့်ရဲ့သာသနာမတည့်ခဲ့ပဲဝမ်းမြောက်ဝမ်းသာသာသနာပြုရင်ကျင့်နေဖို့ဘလို့ပဲဦးစင်းတို့ဒီကနေပြီးတော့ဟိုဦးစင်းကတခါကြီးတို့တိုက်တွန်းနေတာကတော့နော်ဆရာတော်ရဲ့ကြီးညူတဲ့တခါတော်မကြီးနော်ဝိနည်းဆရာဆုံးဖြတ်ချက်နဲ့ပတ်သက်လို့ဝိနည်းဆရာဆရာတော်များကို၎င်းဟောကသောရဏပုဂ္ဂိုလ်၎င်းမြည်သည့်နော်ဟိုအပြစ်တင်ပြောဆိုဝေဖန်မှုတွေမလုပ်ကြပါနဲ့လို့တခါကြီးတို့ရေးတင်ပေးရမှာပေါ့နော်ဒါအောင်မြတ်တရားခံနေပေါ့အခြားဦးစင်းကိုမဆိုင်နဲ့အခြားပုံပေါ်တွေကလည်းဟိုလေဦးစင်းတို့ကတိုက်တွန်းနေပေါ့ဒီဝိနည်းဆရာနဲ့ပတ်သက်လို့ဘာမှဟိုအင်တာနက်တွေမှာမဖြန့်ကြဘူးမရေးကြဘူးအမုန်းပွားဖို့အာကုသူများမလောက်ကြပါနဲ့အကယ်လို့ရေးရင်တော့ရေးတဲ့လူပဲတောင်းအောင်မယ်ဟုတ်ပြီနော်ဘာလို့သူ့လူကိုယ်ပဲသာလုပ်ပြီးဖြစ်တာပဲဆိုလို့တောင်ရင်းရေးတဲ့ပုံပဲတောင်းဘူးအဲဒီနေ့ဝိနည်းဆရာအတွေ့အကြုံအောင်ဒီလောက်ပါပဲနော်အဲအားလုံးသာဓုခေါ့သာဓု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 သာဘုရားသာသနာစီရန်တိတ္တုဘုရားသာသနာစီရန်တိတ္တုသာဓုသာ